हेलो हाय सांग मैंने हूँ लुनेश आउ मुझे गाँव रुए गाँव भिडियो सुट करे मो गाँव रे निज गाँव रे एमती चाष होती ये है मो बाइक आसी बुली आ कि भिडियो सुट करी कहीं चुछा रही बेकार रही भिडियो सुट कर भाविली तो आसिली भिडियोटा बनैया केमी लगुच जगटा कहे भल लगुच तो कमेंट मारे भल लगुनि तो छाड़देवे एमती मु स्टार्ट कर न्यू वीडियो बोली बन गाँव में मोर जी सीन अच्छी माने भल भल सीन जाओ आ देखो मुझे आम गाँव जगह जमीक भल लगी पारे कि भल न लगी पारे मुझे जानी आम गाँव में जहाँ घटुची जहाँ कि दुशुची सीनरी एमती मो बाइक रे बाइक है पसंद प्लस आम ए मॉडिफिकेशन कर जस्ट बेसी नुह जस्ट मॉडिफाई करची ए गाड़ी में बुलबी आ जगह देखी आपण मानक एमती भल भल सीन जोटा कि आम गाँव में जो चाष होता है चाष जमी चाष जमी लोक चलती द्वारा कि माने भल सुंदर दिशे मो आखि को आपण सेटा भी किसी दुशु बोले किसी देखा चाहतु कि रिलैक्स हूँ बोले कि मु भिडियोटा केते बनाए आउ देखा आसतु सिनेमेटिक सीन। हेलो सांग मैंने ये है राशि राशि फूल राशि फूल के सुंदरता भरी देख राशि फूल कि सुंदर लगुच ना भयंकर सुंदर मत भारी सुंदर लगुच। ये रहा मो बाइक या पर ये अच्छे राशि या आर पर जगार अच्छे भाई मक्का एमती लगुच मक्का देख भाई मु सत कथा कहबी से गछ दुस्थु ना ये गछ मूल आम बंधाकोबी चाष करूँ ए गचरे मु चढ़ी देखी मक्का केमी सुंदर लगुच ओ माय गॉड देखी पारिनी आपको सीन मोबाइल तो नहीं नी वीडियो शूट किसी करनी क्लाउमेट वेदरटा केमती अच्छी को पूरा क्लीयर अच्छी भाई वर्षा पड़ता वर्षा पाग तो जानी मंथा मंथी पाग थिला बंचई देची आउ किसी एते हैनी बट भी एबे अच्छी पाग क्लीयर अच्छी भल लगुच कौन कह ये जो फूल जगह भाई ये फूल जगह ना फूल रे गोटे महुमाछी जाक बुलूँ देखेबी महुमाछी के देखी थे महू के धरी नथिबे मु भी धरिनी बट भी कहूँ एमती मो बापा धरिकी आनती मो तो नुह मु तो कभी देखी जानी माने एमती शिकारी से भालू परिया शिकारी माने भालुटू भी हिंस्र हो महू पाई बोले महू देखेबी है महू माछी भाई महू तो नुह महू माछी ना ओके ओके पवन हो तो फोकसटा हो देखिए और भलसे देखदेवी ओ पलाऊँ पलैला देखेबी आपन गोटे देखे भल भल सीनटा देखे महुमाछी जो थी भल लगे तो पवन हो बात्या पर आम गाँव में प्रबल
ଆପଣଙ୍କୁ ଶୁଭୁଥିବ କି ନ ଶୁଭୁଥିବ ମୁଁ ଜାଣିନି, ହେଲେ ସାଇଲେଣ୍ଟରେ ଟିକେ ଶୁଣନ୍ତୁ, ଖାଲି ମହୁମାଛିର ଶବ୍ଦ ଶୁଭିବ। କୋଉଠି ଏ ଯେଉଁ କଣ୍ଟା ଦେଖୁଛନ୍ତି ନା, ଏ କଣ୍ଟା କଣ୍ଟା ଫୋକସ୍ ହେଉନି, ଫୋକସ୍ ହେଲେ ମୁଁ ଦେଖେଇଦିଏ, ପବନ ହେଉଛି ତ। ଏ କଣ୍ଟା ଭାଇ ଏ ଜାଗାରେ ଯେଉଁଠିକି ଯିବ ସେଇଠି ଅଛି, ଯେଉଁଠିକି ଯିବ ସେଇଠି ଅଛି। ତୁମ ଡ୍ରେସ୍ ଆଗରେ ଏମିତି ଲାଗିବ ତ ଭାଇ କାଢ଼ି କାଢ଼ିକିନା ବାୟା ହେଇଯିବ, ସତ କଥା କହୁଛି। ଯେମିତି ଲାଗି ଅଛି, ମୁଁ ତ ବାୟା ହେଇଗଲିଣି। ମୋତେ ଲାଗିଛି ଯେ ମୁଁ ଏବେ କାଢ଼ିବିନି, ଦେଖିନା ପେନ୍ ଗୁରା କେମିତି ଲାଗିଥିବ। ଏଇ ଦେଖ, ଏଇ ଦେଖ ପେନ୍ରେ କେମିତି ଲାଗିଛି। ଏ ବାବା, ଏଇ ଗୋଟେ ମହୁମାଛି ଖାଇଛି। ଆଉ ନା ଭାଇ, ଏବେ ଶୀତ ଆସିଲାଣି, ଶୀତ ଋତୁ। ଏ ଯେଉଁ ଗଲାଣି ବାତ୍ୟା ମନ୍ଥା, ଲଘୁଚାପ ହେଇଥିଲା, ମନ୍ଥା ପଳେଇଲା, ତାପରେ ଏବେ ହଉ ଭାଇ ଶୀତ, ଏମିତି ଶୀତ, ଶୀତ ମାଡ଼ି ଆସିଲାଣି। ଏଇର ଅକ୍ଟୋବର ଶେଷ ହେଇଗଲାଣି, ଆଜି ତ ହେଲାଣି 31 ତାରିଖ। ଆଜି ଅଛି ଭାଇ ବଢ଼ିଆ ଗୋଟେ ସିନ୍ ଅଛି ମୋ ପାଇଁ, ଭଲ ଲାଗୁଛି। ମୁଁ କବାଡ଼ି ଦେଖେ, କବାଡ଼ି ଅଛି, ଆଜି ଫାଇନାଲ୍ ଅଛି, ଭଲ ଲାଗେ। ଆଜି 31 ତାରିଖ ନା, କବାଡ଼ି ଅଛି, ମନେ ପଡ଼ିଲା ତ କହିଦେଲି ଆଉ। ସିନ୍ଟା ଭଲ ଲାଗୁଥିବ, ମହୁମାଛି ଗୋଟେ କେଉଁଠି ଭଲ ବସିଥିବ କେଉଁଟେ, ଦେଖେ ଆପଣ ଟିକେ ରୁହନ୍ତୁ। ମିଳୁନି ବା, ପବନ ହେଉଛି ତ, ଶୀତ ଦିନ ଆସିଲାଣି, ପବନ ହେବାକୁ ମାନେ ବି ପବନ ଭାଇ ପ୍ରବଳ ବହିବ। ଏମିତି ଶୀତ ଷ୍ଟାର୍ଟ ହେବ, ରାତିରେ ଜହ୍ନ ଆଲୁଅ ଚାଲିଛି, ଜହ୍ନ ଆଲୁଅ ଉପରେ ଦେଖିବ। ଜହ୍ନ ଆଲୁଅ ହେବଣି, ଯାଇ ଶୀତ ହେବଣି, କାକର ପଡ଼ିବ ଡେଲିକୁ ଡେଲି। ଆହୁରି ଜାଗା ସିନ୍ ଅଛି ଭାଇ, ଆଉ ଏଇଠିକି ମିଳିବ ଭାଇ। ଗୋଟେ ଛୋଟିଆ ଫୁଲର ଦେଖେଇବି, ଏଇଠୁ କେମିତି ଦୁଶୁଛି। ଏଇଟା ମାଇକ୍ରୋ ଲେନ୍ସ ୟୁଜ୍ ହେଇଛି ତ କ୍ଲିଅର ଦୁଶୁନି, ବଡ଼ ବି କେମିତି ଛୋଟ ଦୁଶୁଛି କି ନାହିଁ। ଛୋଟ କିନ୍ତୁ ପାଖକୁ ନେଇଯିବି, ଦେଖ ଭାଇ ଛୋଟିଆ ଫୁଲଟା କେମିତି ଆପଣଙ୍କୁ ଦୁଶୁଛି କୁହ। ଏଇଠି ଗୋଟେ ଛୋଟିଆ ଫୁଲ, ମାନେ ଏମିତି ଛୋଟ ଭାଇ, ତମେ ଆଉ କେବେ ମାନେ ଏଇଟା ଏ ଫୁଲ ଗୁଡ଼ା ଦେଖିବି ବୋଲି ଭାବିବନି। ଆଉ କୁଆ ମାଡ଼ି ପଳେଇଥିବ ଦେଖିବନି। ମୁଁ ସତ କଥା କହିବି, ମୁଁ ତ ମାଡ଼ି ପଳାଉଛି ଆଉ ଆପଣଙ୍କୁ କ'ଣ କହିବି କୁହ। ଆଉ ରହିଲା ଏ କଣ୍ଟା ଫୁଲ କହୁଥିଲି ତ, ଏ କଣ୍ଟା ବି ଦେଖେଇଦେବି। କଣ୍ଟା କି ସୁନ୍ଦର ଦୁଶୁଛି ନା ଭାଇ, ପ୍ରବଳ ସୁନ୍ଦର ଦୁଶିବ ମାଇକ୍ରୋ ଲେନ୍ସରେ ଦେଖିଲେ। ଆଉ ଗୋଟେ ଫୁଲଟା ଏଠି ତ, ଏ ରହିଲା ଭାଇ ଫୁଲ, କଣ୍ଟାର ଫୁଲ। ଏଇଟା ତାର ଷ୍ଟେପ୍ ଅଛି, ଏମିତି ଆସିବ। ଏଇଟା ହେଲା ଫୁଲ ହେଲା ପରେ ଏଇଟା ହେବ, ଏଇଟା ହେଲା ପରେ ଶୁଖିଯିବ ଯେତେବେଳେ ଏମିତି ଫୁଟିଯିବ ଭାଇ। ଏମିତି ଘାସ ନା କ'ଣ କେଜାଣି ଭାଇ, ଯାହା ଈଶ୍ୱରଙ୍କ ସୃଷ୍ଟି। ଏଇ ଗୋଟେ ଦେଖ, ଏଇ ଗୋଟେ କେମିତି ଲାଗୁଛି କୁହ। ମୁଁ ତ ଭାଇ ଆଉ କିଛି ଅଧିକ କିଛି ଦେଖେଇ ପାରିନି। ଆମ ଗାଁରେ ଏଇ ଜାଗାକୁ ଦେଖିକି ଖୁସି ହେଇଯାଉ। ମୁଁ ଜାଣିନି। ଆଉ ଗୋଟେ ରାଶି ଫୁଲ ବି ମାଇକ୍ରୋ ପରିବା, ରାଶି ଫୁଲ, ରାଶି ଫୁଲ ଭିତରେ ସୁନ୍ଦରତା ଏମିତି କରି। ୟାର ଭଲ ଲାଗିନି, ଏରେ ଭଲ ଲାଗିଛି। ଆଉ ରହିଲା ବହୁତ କିଛି ସିନେରୀ ଅଛି ଭାଇ, ଦେଖେଇ ହେବନି। ଆଉ ଗୋଟେ ମାଇକ୍ରୋ ଗଛ ଗୋଟେ ଥିଲା, ଏଇଗୁଡ଼ା ତ ଦେଖୁଥିବ ଆଉ। ଏଇଟା ଏ ଘାସଟା କେତେ ସୁନ୍ଦର ଲାଗୁଛି ନା ଭାଇ, ମୋତେ ତ ବହୁତ ସୁନ୍ଦର ଲାଗୁଛି। ଆପଣଙ୍କୁ କେମିତି ଲାଗୁଥିବ ଜାଣିନି। ଆଉ ଗୋଟେ ରହିଲା ଏଇ ଛୋଟିଆ ଫୁଲ ଦେଖ, ଏ ଛୋଟିଆ ଫୁଲ, ମା କସମ
पर बनाए कि ऐसे बनाए कि देखने जानते हो तो खूबसूरत लगेगा, और देखने नहीं जानते हो तो वाकई बहुत बेकार लगेगा। पहले मुझे बहुत बेकार लगता था, मैंने आगुरी भाई सत कथा कही बहुत बेकार लगुला, बहुत राग लगुला। कौन हो जाओ सब देह सारा लगी जाऊँगी, देखला बेलू एत सुंदर भाई मु भाभी पारुनी एମିତି भी बनई एମିତି भी बनई कि ओ बहुत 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 ए जगह बहुत अच्छी भाई राशि फूल एमती रहा भाई आम गाँव में राशि फुलर सीनटा आपको केमी लगुव आप कमेंट लेखि जनइबे बोले मु आशा करे। आ भल हो कि खराब हो भाई मु आपन को देखा चाहूँगी आमी अच्छी जगह सीन आप देखिए खुशी हेबे कि न खुशी हे मुझे तो किसी खुशी कर पारि ना पर भी देखी नि खुशी हो जातु आउ बेसी किसी ना राशि फूल तो कौन एत कौन से थोड़ी ना मुझे डायमंड्स देखेदेवी भाभी नियो भाई डायमंड्स ये मैचिंग भी करूँ डायमंड्स कलर ना ताठू सुंदर भाई जगह आप ना आप सहर एमती थाई पारे कि न थाईपे मुझे ना सहर जाइनी छुआ बेले जाइली आबे तो सहर घर जाइनी खाली गाँव में रुहे गाँव में आमर जगह पहाड़िया जगह जंगलिया जगह आमती चाष बास एमती चली माने आप गाँव में टे आसबे मुझे छोट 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 भाई फूल गोटे घासर फूल माने आपड़ जो मनर भाई खुशी खाली फूल खोजी बुलिबे जो एमती फूल जाक अच्छी भाई छोट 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 फूल माने जो जो घास भी हो जो घास भी हो भाई एमती फूल जाक अच्छी मुझे देखी माने एमती खुशी लगे आप थे आम गाँव बुलिया आस बुले ने बेसी दूर को तो नेबिनी ए आम पाखे बाड़े अच्छी कौड़ बुले ने किंतु वर्षा सीजन रे आसबे वर्षा सीजन रे प्रबल ना गोटे कौन हेलमेट इे आसी लगी जाला किसी प्रोब्लेम ना फास्ट टाइम तो टे हड़बड़िया वीडियो बनई दूसरी कौन कौटी कौन है कौन ना मुझे जानी पानी बेले लाज लगुनि कि लाज लगुच तो भाई प्रबल लाज लगुच एमती बुली पड़ी सेल्फी स्टिक गोटे कौन हो जामती बुली पड़ी हाँ बुली कौन करिया किंतु सीन केमती लगुच भाई कह बस सीनटा केमती लगुच कह हेलमेट लगेदेली कहीं मत लाज लगुच भारी लाज लगुच भाई एमती हाँ सॉरी मु कौन कहती भूली गली जो छोट छोट फूल घासर फूल नहीं कि भाई एमती सुंदर लगे जो कंटा देखी ए कंटा जाक भी कंटार फूलटा भी मत लगी कहती से कंटार फूल भी एमती सुंदर भाई गोटे छोटिया छोटिया इंग्लीश छोट कौन कहे से माइक्रो आ माइक्रो माइक्रो लेंस गोटे किणा पड़ो माइक्रो मु अच्छी घरे छोटिया किनी ता द्वारा मु वीडियो शूट कर बैक लेंस रे लगे आ सामने तो ना तभी मु बैक लेंस माइक्रो लेंस रे देखेदेवी भाई एमती सुंदर से फूल वाकई मेरे लिए तो बहुत अच्छा है लेकिन आपके लिए कैसे होगा मुझे पता नहीं तभी मैं मज़े कर लेता हूँ फूलों से दुनिया से ये नेचर टू बहुत फूल बुढ़ा झाटिया गुड़ा लगुच कौन तो लगुच भाई सुंदर सुंदर जगह अच्छी भाई आगू जा देखा आप देखेबी कि ब्राइटनेस कमेगा कला लोक तो न दुसिले भी ठीक मो कथा बास आप शुभिले है आप बुझिले है मत खुशी लगे बास ये आगू जा ये आगू जा से आड़े देखिए जगह आहरी बढ़िया बढ़िया जगह अच्छे गला देखिए केमी जगह अच्छे ओ माय गॉड सुंदर
ଏଇଠି ଦେଖ କଣ୍ଟା ଲାଗିଛି ନା 5ଟା ଜାଗା ଲାଗିଯିବ। ଇଏ ରହିଲା ମକା ମକା ସେ ଏମିତି ଜାଗାରେ ମକା ଅଛି। ଇଏ ରହିଲା ଆଉ ଗୋଟେ ଜାଗା ସେ ବାଡ଼ରୁ ଏ ବାଡ଼କୁ ଆସିଲେ ଏ ଜାଗାରେ ଭାଇ ସୁନ୍ଦର ଲାଗୁଛି ଜାଗା ସୁନ୍ଦର ଲାଗୁଛି ହ୍ୱାଇଟ୍ ଫୁଲ ଏଇ ଭାଇ ମାଙ୍କଡ଼ ଜାଗାରେ ଭାଇ ମାଙ୍କଡ଼ ଯାଉ କିନ୍ତୁ ଆସୁଛି ଇଆଡ଼େ ଖାଇବା ଆଉ ଖାଦ୍ୟ ସଂଗ୍ରହ କରିବାକୁ। ଇଏ ରହିଲା ଭାଇ ମକା ଚାଷ ଏଠି ମାଉସୀ ଚାଷ କରୁଛନ୍ତି ମକା ପ୍ରବଳ ମକା ଏଇଠୁ ସେ ମହୁଲ ଗଛ ଆଗେ ଇଏ ରହିଲା ମୋ ବାଇକ୍ ସେ କୁଡ଼ିଆ ଉପରକୁ ଯାଇ ସିନ୍ଟା ଦେଖିବି କେମିତି ଲାଗିବ ଏମିତି ଭାଇ ପ୍ରବଳ ମକା ଚାଷ ହେଇଛି ମୋ ଘର ପାଖରେ ମାଉସୀ ଗୋଟେ ଚାଷ କରୁଛନ୍ତି ସିନ୍ କେମିତି ଲାଗୁଛି ମକା ଗଛ ମଝିରେ ଓ ମାଇ ଗଡ୍ ପାଖ ही जन्नत है भाई जन्नत मजा आहुରି ଇଏ ରହିଲା ଜାଗା ଚଣ୍ଡୀ ବର୍ତ୍ତମାନ ପାହାଡ଼ କେମିତି ଲାଗୁଛି ଜାଗା ଓ ପାଖ ही बहुत खूबसूरत जगह ଦେଖେଇ ଦଉଛି ଜାଗା तो भाई कौन सी जगह ये देख रहे हो ना कोई आएगा तो काट डालेंगे हो भाई ये रहा भाई मक्का गछर फुल केन लागुच माइक्रो
ଓ ଭାଇ ଆଉ ଗୋଟେ ଜିନିଷ ଭୁଲି ଯାଇଛି ଆପଣଙ୍କ ମାଇକ୍ରୋରେ ଦେଖେଇବା ପାଇଁ। ଏବେ ଦେଖେଇଦେବି ଆପଣଙ୍କୁ। ମକା ଦେଖେଇ ନାହିଁ ଭାଇ, ଖାଲି ଫୁଲଟା ଦେଖେଇଦେଲି ଗଛ ଉପରେ। ଗଛରେ କ'ଣ ଥୋଡ଼ି ନା ମକା ସେ ଗଛ ହୁଏ ସେଠି ନା ମକା ଫଳେ। କେଡ଼େ ମୂର୍ଖଟା ଆଉ। ଛେ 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 ଛେ, ଏମିତି ହେଲେ କେମିତି ହେବ? ଏମିତି ହେଲେ କେମିତି ଆପଣଙ୍କୁ ମୁଁ ଖୁସି କରେଇ ପାରିବି? ଗୋଟେ ଗଛ ଦେଖାଉଛି, ଗଛ ଦେଖିଲେ କ'ଣ ମକା ଫଳନ୍ତି କେମିତି ଦେଖିନଥିବି। ଦେଖିଦେଇଛ ବୋଲି କ'ଣ ଭାରି ଫୁଟାଣିଆ ନା କ'ଣ? ଦେଖେଇଦେବି। ଏଇ ଭାଇ ମକା, ଏଇ ଭାଇ ମକା ଦେଖିଲ, ଦେଖିଲ ନା? ଏଇ ରହିଲା ମକା ଗଛ। ଗୋଟେ ଜାଗାରେ ଦିଟା ବି ଫଳିବ। ଚାଲ ଏବେ ଯିବା ଘରକୁ। ମକା ଏଠି ଆସୁଛନ୍ତି, ମାଙ୍କଡ଼ ଫାଙ୍କଡ଼ ଆସୁଛନ୍ତି, କୁଡ଼ିଆ ଗୋଟେ କରୁଛନ୍ତି ଭାଇ। ଏତେ ବଢ଼ିଆ କୁଡ଼ିଆଟେ, ବର୍ଷା ପାଗ ନାହିଁ, ବର୍ଷା ନାହିଁ, ଖରା ନାହିଁ, ବଢ଼ିଆ ଲାଗିବ। ଆମ ସେଲ୍ଫି ଷ୍ଟିକ୍ଟା ବୁଲି ପଡ଼ୁଛି ଆଉ। ବୁଲି ପଡ଼ୁଛି ତ ଷ୍ଟ୍ରଙ୍ଗ ନାହିଁ, ନୂଆ ନୂଆ ତ ଷ୍ଟ୍ରଙ୍ଗ ନାହିଁ ଜାଗାଟା। ଏମିତି ଜାଗା ଆସିଥିଲି ବୁଲିବାକୁ, ଆଉ ବୁଲି ଯାଉଛି। ଆପଣଙ୍କୁ ଦେଖିବା ଆସିଥିଲେ କିଛି ଭିଡ଼ିଓ ବନେଇବ ବୋଲି, ବନେଇବି ବୋଲି ଜାଗାଟା ଆସି ବୁଲି ବନେଇଦେଲି। କହିଲେ ଜାଗା ମାଙ୍କଡ଼ ଆସିବେନି, ମାଙ୍କଡ଼ ଆସିଲେ ମାଙ୍କଡ଼ ଖାଇଦେଉଛି ତ। କୁହନ୍ତି କ'ଣ ଗୋଟେ ଦୁଇ ପ୍ରକାର ମାଙ୍କଡ଼ ଅଛନ୍ତି ଭାଇ ମୁଁ ଦେଖିବାରେ ଆମ ଗାଁରେ। ଜଙ୍ଗଲିଆ ମାଙ୍କଡ଼ କେତେଟା ଭାଇ, ଗୋଟେ ପାତି ମାଙ୍କଡ଼ ନା କ'ଣ କହୁଛନ୍ତି, ଆଉ ଗୋଟେ ରହିଲା ଗୋଟେ କାଳିଆ ମାଙ୍କଡ଼। ମାଙ୍କଡ଼ ମୁଁ ତାଙ୍କ ଭଳିଆ ଦୁଶୁଛି, ଜଙ୍ଗଲ ବୁଲୁଛି ଦେଖ। ଆଇଲେ ଜାଗା ବୁଲ ଭାଇ, ଦେଖ, ମଜା ନିଅ, ବାସ୍ କାମ ଖତମ। ଚାଲ ଚାଲ ଚାଲ। ଏମିତି ମୋ ସେଲ୍ଫି ଷ୍ଟିକ୍ଟା ବୁଲି ପଡ଼ୁଛି। ଏଇଥିପାଇଁ ମୋତେ ରାଗ ଲାଗୁଛି, ଏମିତି ରାଗ ଲାଗୁଛି ଭାଇ। କ'ଣ କରିବି? ମୁଁ କ'ଣ ଗୋଟେ କରିବାକୁ ଯାଇଥିବି, ଏମିତି ଗୋଟେ ଘଟିବ, କ'ଣ ଗୋଟେ ଠିକ୍ ହେବନି। କରିବି ରାଗ ଲାଗିଲେ ନାଚିବ କହ, ରାଗ ଲାଗିଲେ ନାଚିବ କହ। ପାଗଳ ହେଇଗଲା କହିବେ ଲୋକ। ଆଚ୍ଛା।